ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་རིག་འཛིན་རྣམ་རྒྱལ་ཁོང་ལ་གནས་ཚུལ་ཁག་ཅིག་ཀུན། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ནི་དེ་རིང་University of Kashmir རི་ Controller of Examination དང་མཉམ་པོ་ཚོགས་པ་ཞིག་འབོད་ད་མཛད་དོག། དེ་རིང་ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ཕྱི་བློན་དང་མཉམ་པོ་ཐུག་ག་མཛད་དེ། ཨི་རན་ནི་ནང་ང་ཁ་ཏེ་ཡོད་མཁན་ལ་དྭགས་པ་གནས་མཇལ་པ་ཀུན་ལ་དྭགས་ལ་སྐྱེལ་འདྲེན་ཅོ་ཅེས་སི་སྐོར་ལ་ཞུ་བ་ཕུལ་ལ་མཛད་དོག། ཡུལ་གང་པོ་དང་ཙོགས་ལ་དེ་རིང་གླེ་དང་ཀར་གིལ་རྫོང་ཡིན་ནའང་ཡུལ་ལི་ཟླ་ནི་ཚན་རིག་སི་ཞག་རྩི་མཛད་དོག། ཀ་ས་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་ལིས་དེ་རིང་University of Kashmir རི་ Controller of Examination Professor Farooq Ahmad Mir དང་མཉམ་པོ་ཚོགས་པ་ཞིག་འབོད་ད་མཛད་དོག། འི་དུས་ཁོང་ཀུན་ནིས་ལ་དྭགས་སི་ནང་ང་ཀོ་ལེཇ་ཀུན་ནི་ནང་ང་སློབ་སྦྱོང་མཛད་དིན་ཡོད་མཁན་སློབ་ཕྲུག་ཀུན་དང་འབྲེལ་ཏེ་དཀའ་ལས་ཀུན་ནི་སེལ་ཐབས་སི་ཅོ་ཅེས་སི་སྐོར་ལ་གསུང་གྲོས་མཛད་དེ་ནོག། འི་དུས་ལ་དྭགས་སི་ནང་ང་ཀོ་ལེཇ་སི་རྒྱུགས་ཀུན་དུས་སི་ཀ་ལེན་ཅེས་དང་གྲུབ་འབྲས་ཀུན་དུས་སི་ཀ་ཁྱབ་བསྒྲགས་ཅོ་ཅེས་སི་སྐོར་ལའང་གྲོས་བསྡུར་མཛད་དེ་ནོག། འི་དུས་ Controller of Examination Professor Farooq Ahmad Mir རིས་རྟིང་བཞིན་རྒྱུགས་ལེན་ཅེས་དང་གྲུབ་འབྲས་ཁྱབ་བསྒྲགས་ཅོ་ཅེས་སི་ནང་ང་འགོར་གཞི་ཆ་མི་བཅུག་ཟེར་ཏེ་བློ་ཁེལ་སལ་ཏེ་ནོག། ཚོགས་པའི་དུས་ལ་ཁོང་ངིས་བཤད་མཁན་ནང་བཞིན། དག་ས་ཡོད་མཁན་ཨེག་ཛེ་མི་ནེ་ཤན་སེལ་ལི་ཕི་ཡ་Controller of Examination Professor བདེ་སྐྱོང་རྣམ་རྒྱལ་བསྐོས་ཏེ་ཡོད་དེ་ནོག། ཡང་རྟིང་བཞིན་རྒྱུགས་ཀུན་ནི་ཕི་ཡ་འབྲི་ཤོག་ཅོ་ཅེས་རྒྱུགས་གྲ་སྒྲིག་ཅོ་ཅེས་དང་གྲུབ་འབྲས་ཀུན་ལ་དྭགས་ཁུ་རི་ནང་ང་ཅོ་ཅེས་ཡིན་མཁན་ནི་སྐོར་ལ་བཤད་ད་མཛད་དོག། འི་དུས་སྡེ་དཔོན་ནིས་གླེ་ཨེག་ཛེ་མི་ནེ་ཤན་སེལ་བརྟན་པོ་ཅོ་ཅེས་དང་དུས་སི་ཀ་འབྲི་ཤོག་ཅོ་ཅེས་དང་ཨེ་ཝེ་ལུ་ཨེ་ཤན་ཙོགས་ཀུན་ནི་ཕི་ཡ་དངུལ་རོགས་དགོས་འདོམས་ནང་བཞིན་ལྷོད་དགོས་མོལ་ཏེ་བཀའ་སྤེལ་ལ་མཛད་དོག། ཚོགས་པའི་དུས་ལ་རེག་ཊར་སེ་ཊ་ལայཊ་ཀེམ་པས་ཀར་གིལ་ལི་པྲོ་ཕེ་སར་ཨེམ་ཨེས་སུམ་ལི་དང་ཌིག་རི་ཀོ་ལེཇ་གླེ་སློབ་སྤྱི་བདེ་སྐྱོང་རྣམ་རྒྱལ་ཀུན་ནང་ཐུགས་ས་མཛད་དོག། ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལིས་ཕྱི་བློན་ཨེས་ཇའི་ཤང་ཀར་དང་མཉམ་པོ་ཚོགས་པ་ཞིག་ཚོགས་ཏེ་ཨི་རན་ནི་ནང་ང་ཁ་ཏེ་ཡོད་མཁན་ལ་དྭགས་པ་གནས་མཇལ་པ་ཀུན་ལོག་སྟེ་ལ་དྭགས་ལ་སྐྱེལ་འདྲེན་ཅོ་ཅེས་སི་སྐོར་ལ་ཞུ་བ་ཕུལ་དུས་ཕྱི་བློན་ནིས་ལ་དྭགས་སི་ལེབ་ཊེ་ནེན་ཊ་ག་ཝར་ནར་དང་གཞན་འབྲེལ་ཡོད་དཔོན་པོ་ཀུན་མཉམ་པོ་རྒྱང་ལམ་བི་ཀ་ཞལ་ལྟ་སལ་ཏེ་གནས་མཇལ་པ་ཀུན་ལོག་སྟེ་ཁྱོང་ཅེས་སི་ཕི་ཡ་ཚིར་ནང་བཞིན་ཁམས་བདེ་གཟིགས་རྟོག་མཛད་བཅུག་སྟེ་རང་ཡུལ་ལ་ཁྱོང་དགོས་མོལ་ཏེ་བཀའ་སྤེལ་ལ་མཛད་དོག། འི་དུས་ཕྱི་བློན་ནིས་ལ་དྭགས་པ་གནས་མཇལ་པ་ཀུན་ཙམ་ཐུབ་མགྱོགས་པ་ལོག་སྟེ་ཁྱོང་ཅེས་སི་བློ་ཁེལ་སལ་ཏོག། འི་དུས་ལ་དྭགས་སི་ཨེམ་པིས་བེས་པ་ཀུན་ནི་ཚབ་མཛད་དེ་སི་ཀྲི་ནིང་དང་ཁམས་བདེ་ཅེག་ཨབ་བི་ཐོག་ག་རོགས་འབྲེལ་བོར་ཅེས་སི་བློ་ཁེལ་སལ་ཏོག། ཡང་ཕྱི་བློན་ལ་འི་ཐོག་ག་མགྱོགས་པ་ཐེ་གཏོགས་སལ་ཅེས་ལ་ཐུགས་རྗེ་ཆེ་ཞུ་བ་མཛད་ཏོག། ཨི་རན་ནེ་ལ་དྭགས་པ་གནས་མཇལ་པ་ཀུན་ལོག་སྟེ་ལ་དྭགས་ལ་སྐྱོད་ཅེས་སི་ཐོག་ག་དཀའ་ལས་བྱུང་ནེ་ཡོད་མཁན་ཀུན་སེལ་ཐབས་མཛད་ཅེས་སི་ཕི་ཡ་ལ་དྭགས་དབུས་གཞུང་མངའ་སྡེ་གཞུང་སྲུལ་པའི་ཕྱོགས་ནེ་བརྩོན་འགྲུས་མཛད་དིན་ཡོད་དེ་ནོག། འི་སྐོར་ལ་ལེབ་ཊེ་ནེན་ཊ་ག་ཝར་ནར་ཨར་ཀེ་མ་ཐུར་རིས་ཕྱི་བློན་དང་མཉམ་པོ་དོན་རྩ་ཕིང་ང་མཛད་དེ་ཨིན་ནོག། ཡང་ཕྱི་བློན་ནིས་འི་ཐོག་ག་ལས་ཚིར་འོས་པ་ཧྲུལ་ལིན་ཡོད་མོལ་ཏེ་བློ་ཁེལ་སལ་ཏོག། ཨིན་ན་ཙོགས་ལ་ལེབ་ཊེ་ནེན་ཊ་ག་ཝར་ནར་རིས་ཁམས་བདེ་དང་ནང་ཚང་ཕན་བདེ་ལོན་ཁུངས་སི་དྲུང་ཆེ་དང་མཉམ་པོ་ཞལ་ལྟ་སལ་ཏེ་ནོག། ཡང་འི་ལོན་ཁུངས་སི་ཕྱོགས་ནེ་ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་ལ་ཁམས་བདེ་ལོན་ཁུངས་སི་ཕྱོགས་ནེ་སྤེལ་ཏེ་ཡོད་མཁན་བཀའ་ཁྱབ་བི་ཀ་ཚིར་ཀ་ནང་བཞིན་ལག་ལེན་ཅོ་དགོས་མོལ་ཏེ་བཀའ་སལ་ཏོག། ལ་དྭགས་རང་སྐྱོང་ཚོགས་པའི་མི་གྲངས་ཉུང་ངུ་ནི་སྐོར་རི་འཛིན་སྐྱོང་མོམ་ཏཱཛ་ཧུ་སེན་ནིས་དེ་རིང་གླེ་ནང་ང་ཨན་ཇུ་མན་ཨི་མ་མི་ཡའི་ཁྲི་པ་གཞོན་པ་ཤེག་ན་ཟིར་ཨེ་མད་དང་ཨན་ཇུ་མན་ཨི་མ་མི་ཡའི་ཨེག་ཛེ་ཀུ་ཊིབ་འཐུས་མི་ཀུན་དང་མཉམ་པོ་ཚོགས་པ་ཞིག་འབོད་ད་མཛད་དེ་ཨི་རན་ནི་ནང་ང་ཀོ་རོ་ན་བྷའི་རེས་སི་བཞག་སྟེ་ཧུན་མེད་ལ་གནམ་གྲུའི་ཞབས་ཏོག་ཀེན་སེལ་ཅོ་ཅེས་པའི་བཞག་སྟེ་ཁ་ཏེ་ཡོད་མཁན་ལ་དྭགས་པ་གནས་མཇལ་པ་ཀུན་ནི་གནས་ལུགས་སི་སྐོར་ལ་བསྐྱར་ཞིབ་མཛད་ཏོག། ཚོགས་པའི་དུས་ལ་འཐུས་མི་ཀུན་ནིས་འི་དོན་རྩ་བོ་གཙོ་གཞུང་ངི་མདུན་ལ་ཕིངས་ཏེ་ཨི་རན་ནི་ནང་ང་ཁ་ཏེ་ཡོད་མཁན་ལ་དྭགས་པ་བེས་པ་ཀུན་གནམ་གྲུ་བརྒྱུད་དེ་ལོག་སྟེ་ཁྱོང་ཅེས་སི་སྐོར་ལ་ཞུ་བ་ཕུལ་ཅེས་སི་ཐག་བཅད་ལེན་ན་མཛད་ཏོག། རྟིང་ནེ་ཁོང་ཀུན་སྡེ་དཔོན་དང་ཐུག་ག་མཛད་དེ་འི་དོན་རྩའི་སྐོར་ལ་ཞུ་བ་མཛད་ཏོག། ཡང་སྡེ་དཔོན་རྒྱལ་པོའི་དབང་རྒྱལ་ལིས་མཇལ་མི་ཀུན་ཁྲང་པོ་དང་མཉམ་པོ་ལོག་སྟེ་ཁྱོང་བཅུག་ཅེས་སི་བློ་ཁེལ་སལ་ཏོག། ལ་དྭགས་དབུས་གཞུང་མངའ་སྡེ་གླེ་ནང་ང་དེ་རིང་ལ་དྭགས་སའེན་སི་ཕའུན་ཌེ་ཤན་ནི་ཕྱོགས་ནེ་ཡུལ་ལི་ཟླ་ནི་ཚན་རིག་སི་ཞག་རྩི་ཅེས་སི་ཕི་ཡ་སྒྲིག་རིམ་ཞིག་གྲ་སྒྲིག་མཛད་དེ་ཨིན་ནོག། ཤེས་རིག་སློབ་སྡེ་གླེ་ཚོགས་ཁང་ནང་ང་གྲ་སྒྲིག་ཅོ་མཁན་ཚོགས་པའི་སྐབས་NSD2020ཁྲི་པ་ཌོག་ཊར་ཨེས་ཌི་རྣམ་རྒྱལ། ཚན་རིག་པ་ཌོག་ཊར་ཚེ་རིང་སྟོབས་ལྡན། ཌིག་རི་ཀོ་ལེཇ་སི་པྲོ་ཕེ་སར་བཀྲ་ཤིས་ཟླ་བ། སྣོ་ལེ་པར་ཌ་ཀོན་ཛར་ཝེ་ཤན་ནི་ངེས་སྟོན་པ་ཌོག་ཊར་ཚེ་དབང་རྣམ་རྒྱལ། ཇེ་ནེ་རིག་སའེན་ཊིསྚ་ཌོག་ཊར་སྨན་བླ་དོན་གྲུབ། ཨིས་རོའི་ཚན་རིག་པ་དང་ལ་དྭགས་སའེན་སི་ཕའུན་ཌེ་ཤན་བཙུགས་མཛད་མཁན་ཚེ་རིང་བཀྲ་ཤིས་དང་རི་སར་ཅར་ཀུན་མཛེས་སྒྲོལ་མ་ཀུན་ནི་གསུང་བཤད་སལ་ཏོག། Of silicon found in Earth. Trust. ལ་དྭགས་སའེན་སི་ཕའུན་ཌེ་ཤན་ནི་ཏེ་ནེ་ཁོང་ལས་བྱེད་པ་མང་པོས་ཏེ་བོ་གཟིགས་ཏེ་ཀི་ང་ཏང་ཨ་ཟུག་ནང་སིལ་ཅེས་སློབ་སྦྱོང་གི་ཐོག་ནེ་ཡང་ང་ཏང་ཨ་ན་ཨི་ཙོགས་སྤྲོ་བ་སྐྱེ་ཅེས་སི་ཐོག་ནེ་ང་ཏང་ད་རུང་མ་རྒྱལ་བ་འདུག། ཏེ་ནེ་ཨི་སྐབས་པོ་ནེ་ཏེ་ནེ་ཤ་ནལ་སའེན་སི་ཌེ་སྐབས་པོ་ནེ་ཏེ་ཏེ་ནེ་ང་ཏང་ཏེ་བོ་ཁག་ཅན་ཆ་རུག་ཐུགས་ལ་དགོངས་ཏེ་ཀི་ཕྲུ་གུ་གུན་ནི་ན་ཏེ་ཙོགས་ས་བོན་གུན་བཏབ་དགོས་ཤེས་འདུག། ཌིག་རི་ཀོ་ལེཇ་ཀར་གིལ་ལི་ལ་དྭགས་སའེན་སི་ཕའུན་ཌེ་ཤན་ཀར་གིལ་དང་ཟུང་འབྲེལ་ལ་དེ་རིང་ཀར་གིལ་ཌིག་རི་ཀོ་ལེཇ་ནང་ང་ཡུལ་ལི་ད་ནི་ཚན་རིག་སི་ཞག་རྩིས་ཏེ་ནོག། འི་ཞག་པོ་རྒྱ་གར་རི་ཕི་ཟིསྟ་མིང་ཅན་སར་སི་ཝི་ར་མན་ནི་ར་མན་ཨི་ཕེཀྚ་རྒྱུས་ཅོ་ཁན་བོ་རྩི་བའི་ནང་ང་ལོ་གཞུང་ཕེབ་རུ་ཝ་རི་ཟླའི་ཚེས་28དེ་ཞག་ག་རྩི་ཡ་མཛད་དེ་ནོག། འི་དུས་མཛད་སྒོའི་སྐབས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཀ་ཅོ་ཕེ་རོዝ་ཁཱན་སྐུ་མགྲོན་གཙོ་དང་ཀོ་ལེཇ་སི་སློབ་སྤྱི་ཌོག་ཊར་ཨ་མི་ན་ཀོ་རི་རྩི་བའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དོག། तो यहाँ पे जितने भी पार्टिसिपेंट्स हैं इधर मैक्सिमम जो है वो गर्ल्स स्टूडेंट हैं और जितने भी जो लेक्चर्स दे रहे थे वो भी they were also girls students। तो मैं समझता हूँ कि ये बहुत ही अच्छी चीज़ है, खासकर हमारे एरिया के कॉन्टेक्स्ट के हिसाब से, जिसमें हमारे एरिया के रिलेटेड यहाँ पे अभी जो साइंस, जो future in science में जो टॉपिक था उसमें हमारे यहाँ के रिलेटेड ज़्यादा इश्यूज़ पे हमने किया, खासकर जो हमारे मेडिसिनल प्लांट्स यहाँ पर है, जहाँ पे हम आपका लेवेंडर है, कितना हमारे यहाँ पे फ्यूचर है और डिफरेंट स्कीम्स के बारे में बताया। तो मैं समझता हूँ कि ये जो साइंस डे है ये हमें थोड़ा सा लार्ज स्केल पे भी आइंदा मनाना चाहिए in collaboration with Ladakh Science Foundation, ताकि District Legal Service Authority ཁྲི་པ་ཨར་ཨེཆ་ཇ་ཛོ་ཊའི་བཀའ་ནང་བཞིན་དེ་རིང་འབྲལ་རྩེ་ཕྱོགས་ནས་ཌིས་ཊིག་ཇེལ་ལི་ནང་ང་ཁམས་བདེ་ཀེམ་ཞིག་ཁམས་བདེ་ལས་ཁུངས་དང་ཟུང་འབྲེལ་ལ་གྲ་སྒྲིག་མཛད་དོག། ཤིང་ཏོག་བ་བརྒྱད་ལས་ཁུངས་ཁ་ལ་རྩེ་ཕྱོགས་ནས་བླ་མ་ཡུ་རུ་དང་ཉེ་འཁོར་རི་གནས་ས་གུན་ནས་ཨིན་ཁན་ཞིང་བད་པ་གུན་ནི་ཕི་ཡ་ཞག་གཅིག་གི་སྦྱོང་བརྡར་ཞིག་གྲ་སྒྲིག་མཛད་དེ་ནོག། འི་དུས་པེ་བན་བཏང་ཅེས་ཚས་བད་ཅེས་སི་སྐོར་ལ་ཧ་གོ་སལ་ཏེ་ནོག། མཁས་པ་གུན་ནི་ཤིང་ཏོག་བ་བརྒྱད་དང་འབྲེལ་ཏེ་བརྗོད་གཞི་སོ་སོའི་ཀ་གསུང་བཤད་སལ་ཏེ་ནོག། འི་དུས་མངའ་སྡེ་དབུ་སྐྱོང་འཐུས་མི་དང་ལའིན་ཌི་པཱརޓ་མེནྚ་ནི་དཔོན་པོ་གུན་ནང་ཐུགས་ས་མཛད་དོག། ཡང་སི་ཀིལ་ལ་ཐོ་རེ་ཅི་ཉི་མ་ལོག་སེ་སྟིང་ནེ་ཊི་བ་ཌིང་ཟེར་ཅིག་བཏང་རུ་བ། དེ་འོ་ནི་ཚང་མ་ཆེན་མོ་ལ་ཡུལ་ཙོགས་ལ་ཤག་སོ་རེ་ཡུལ་ཙོགས་སེ་ཊི་ཙོགས་ཤོ་སེ་ལེ། དེ་ནེ་ཨ་ཀ་ལེ་ཅ་དེ་ཁོང་ནོག་ལེ། ད་དེ་ཡར་ལ་ཆུ་ཨ་ཟུག་གང་སེ་མ་ནེ་འདུ་ལ་མ་ནོག། གླེ་རྫོང་ངི་ནང་ང་སྤི་ཏི་ནམ་ཟླ་འགོ་འཛུགས་ཆ་ཅེས་དང་མཉམ་པོ་ས་བ་དི་ལས་ཚིར་རི་ནང་ང་ཞིང་བད་པ་གུན་ཞུན་ཅེས་འགོ་འཛུགས་སོང་སྟེ་ཡོད་དེ་ནོག། དེ་རིང་ཆུ་ཤོད་གཤམ་མའི་ནང་ང་ས་ཞིང་བད་བརྒྱད་ལས་ཁུངས་སི་ཕྱོགས་ནས་ཞིང་བད་པ་གུན་ལ་ས་བོན་བགོས་ཏེ་བཏང་ཅེས་སི་སྒྲིག་རིམ་ཞིག་གྲ་སྒྲིག་མཛད་དོག། ལེ་ཝེ་ཕྱོགས་ནས་ཧོམ་སྟེ་མེ་ནེཇ་མེནྚ་ནི་སྐོར་ལ་ཤར་ངོས་དང་སྟག་མ་ཆིག་གི་ཧོམ་སྟེ་བདག་པོ་གུན་ལ་ཞག་གཉིས་སི་སྦྱོང་བརྡར་ཞིག་གྲ་སྒྲིག་མཛད་དོག། ཞག་གཉིས་སི་རིང་ལ་སྐོར་གཡེང་ལས་ཁག་དང་འབྲེལ་ཡོད་མཁས་པ་གུན་ནིས་ཧོམ་སྟེ་དང་འབྲེལ་ཏེ་ཞབས་ཏོག་གི་ཚིར་ཀ་ཀ་ཟུག་རིགས་ཡོང་དགོས་ཏེ་སྐོར་ལ་ཞིབ་གསལ་ཧ་གོ་སལ་ཏེ་ནོག། སྦྱོང་བརྡར་རི་རྟིང་མཇུག་གི་ཞག་ག་རང་སྐྱོང་ཚོགས་པའི་འཛིན་སྐྱོང་ཕུན་ཚོགས་བསྟན་འཛིན་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་དེ་ལེ་ཝེ་ཕྱོགས་ནས་སྦྱོང་བརྡར་གྲ་སྒྲིག་ཅོ་ཅེས་པོ་བསྟོད་ད་མཛད་དོག། ཚོགས་པའི་སྐབས་ལེ་ཝེ་ཌེ་པུ་ཊི་ཌའི་རེག་ཊར་བཀྲ་ཤིས་ཐོགས་མེད་དིས་འི་སྒམ་ཡུལ་གཉིས་ཀའི་ནང་ང་ལེ་ཝེ་ཕྱོགས་ནས་ཨི་ཀོ་ཊུ་རི་ཛམ་ཡར་རྒྱས་བཏང་ཅེས་སི་ཕི་ཡ་འཆར་གཞི་ངོ་སྤྲོད་མཛད་ཅེས་ཨིན་ཁན་ནི་སྐོར་ལ་ཤད་ད་མཛད་དོག། མི་མ་ཧོལ་པོ་ཕི་ལོག་ཅིག་ཙོགས་ཤིག་ཅི་ཚང་མ་ཡོད་པ་སང་ན་དེ་ཟོ་ཅིག་གའོ་ཉེ་ཟེ་རང་ཡུལ་བི་ནང་སོང་སེ་ཐོབ་པ་དེ་ཟོ་ཅིག་ཐོབ་ཉན་ཆ་ནོག། གའོ་ཉེ་ཟེ་རང་བཏང་ཉན་ཆ་ནོག། དེ་ ཉེ་ཟེ་ཡུལ་ལི་ནང་དེ་ནི་ཉེ་ཟེ་ཧོ་ཊེལ་ལྡེ་མིག་སྒྲུབ་ཐུབ་ཆེ་ནོག། ཀ་ཉེ་ཟེ་དེ་རིང་རྐྱང་སེ་པེ་ནེ་མང་པོའི་ཀ་བསམ་པ་མ་བཏང་ང་འི་ཚང་མ་ཁ་ལ་བོ་རེ་གོ་མ་ཆུང་ཅིག་ན་པར་ལ་ཤུ་རུ་ཅོ་ཡོད་ན་དེ་བདེན་པ་རང་ང་ཏང་ལྡེ་མིག་ཅོ་སྒྲུབ་ཆེ་ནོག། འི་ཡོང་ཁན་ཡང་རེས་པ་ཨིན་འགྲོ། དེ་ནེ་པེ་ནེ་ཁོང་ཅང་ཀ་མི་མེད་པ་ནོག། དེ་རིང་ཚུགས་པ་ཧོ་ཊེལ་དྲག་པོ་མི་འདྲ་མི་འདྲ་འདུག་ཡོང་ནོག། ཅི་ཚང་མ་ཚོང་ངོ་ཟ་ཁར་ཇི་ལྟ་ཅེས་མི་སྐྱེ་ཁོང་མི་ཚེ་ཚིམ་སེ་ནོག། ཁར་ཇི་ཞིམ་པོ་ཟོས་སེ་དག་ས་ནོ་མོ་ལེ་མོ་ལ་མི་ར་ཆུ་གོ་རང་ང་ཏི་ཆུ་འཐུང་ཉན་ན་མ་ལོག་ཀུན། པན་ཅ་ཡད་ཀོ་ཨོར་ཌི་ནེ་ཤན་ཀ་མི་ཊི་ལེ་ཐུས་ཌེ་ཞིག་དང་ཁྲིག་སེ་བི་ཌི་སི་ཤ་རེ་སར་པঞ্ಚ་ཁྱིམ་མི་མངའ་སྡེ་དབུ་སྐྱོང་གུན་དེ་རིང་ཌི་བི་ཇ་ནལ་ཀ་མི་ཤ་ནར་སྭ་གད་བི་སི་ཝཱས་དང་ཐུག་སྟེ་ཨེམ་ཇི་ན་རེ་གའི་ནང་ལོགས་ཀ་པེ་ནེ་མ་ལོ་ད་མ་ཐོབ་པ་ཡོད་ཁན་གུན་མགྱོགས་པ་ལོ་ཅེས། རྒྱུ་ནོར་རི་ཀ་མི་ཤན་14པའི་ནང་ང་ལྷག་ལུས་སི་ དངུལ་རོགས་གུན་མགྱོགས་པ་ལོ་ཅེས། BDC་མངའ་སྡེ་དབུ་སྐྱོང་དང་འཐུས་མི་གུན་ནི་པེ་ནེ་བརྟག་ཅེས་དང་སར་པན་ཅ་གུན་ནི་བེ་ཆ་གཉིས་པའི་ཕི་ཡ་ཊྲེ་ནིང་དང་ཤེས་རྒྱ་སྤེལ་ཅེས་སི་ལྟ་སྐོར་གྲ་སྒྲིག་ཅོ་དགོས་མོལ་ཏེ་ཞུ་བ་ཕུལ་ལ་མཛད་དོག། ལ་དྭགས་རང་སྐྱོང་ཚོགས་པའི་བཟའ་བཏུང་དང་སྤུས་ཀའི་སྐོར་རི་འཛིན་སྐྱོང་ཡི་བཀའ་ནང་བཞིན་ཀྲང་ཙེ་ནང་ང་མི་མང་གུན་ལ་འི་ལས་ཁུངས་སུ་བརྒྱུད་དེ་གོང་ཆག་སི་རིན་ནི་ཀ་ཚོད་མ་གུན་བགོས་ཏེ་སལ་ཏེ་ནོག། ཚང་མ་ལ་ཇུ་ལེ། ཏེ་ནེ་དེ་རིང་ང་ཏང་ཨི་ཀ་ཡང་ཀྲང་ཙེ་ན་དག་ས་ང་ཏང་ཨི་མཉམ་རོགས་ལས་སྡེ་ལས་ཁུངས་ནང་ཏེ་ནེ་དམིགས་བསལ་ལེ་རང་སྐྱོང་ཚོགས་པའི་ཏེ་ནེ་ང་ཏང་འཛིན་སྐྱོང་ཕུན་ཚོགས་ས་གནས་སྐུ་མདུན་ལ་ཐུགས་རྗེ་ཆེ་ཞུ་ཅེས་ཨིན། ཨིན་ན་ང་ཏང་ད་ལོ་ཏེ་ནེ་དགུན་དུས་ན་ཡང་ཚར་གཉིས་པ་ང་ཏང་ཨི་ཀ་སབ་ཟི་མི་མང་ལ་ཚོད་མ་ཐོབ་ཨིན་ཅིག་ནང་ཨིན་ནོག། ང་ཞི་ཕྱིན་ཆད་ལ་ཏེ་བོ་རེ་བ་ཅོད། འདི་ལ་ང་ཏང་ཏེ་ནེ་ཟླ་བ་དང་པོའང་ཤར་ཏེ་ནོག། ཏེ་ནེ་ཨིན་ན་ཉེ་གནས་ཉུང་གནས་ཏེ་ན་ཙོགས་ལ་ང་ཏང་མ་ནེ་མང་པོ་ཚོགས་ཅིག་ནང་ནོག། ཏེ་ནེ་མི་མང་ལ་ཨི་ཊའིམ་པའི་ཁ་ང་ཏང་དུས་པའི་ཁ་ཚང་མ་ཏེ་ནེ་ཧྲུམ་མི་དོན་ཁན་མ་ནེ་མང་པོ་ཞིག་ཡོད་ཀྱག། ཏེ་ནེ་ཏེ་སོང་པ་ང་ཞི་རེ་བ་ཅོད་ཀྱི་ཡང་ཕྱིན་ཆད་ལ་ཏེ་ནེ་ད་རུང་ང་ཞ་ཚར་གཉིས་གསུམ་ཞིག་ང་ཞ་ཨི་ཀ་ཚོད་མའི་ཏེ་ནེ་ཞབས་ཏོག་ཐོབ་ཐུབ་ཨིན། ང་ཞི་དམིགས་བསལ་ལེ་ཏེ་ནེ་ཀོ་ཨོ་པ་རེ་ཊིབ་ཌི་པཱར་མེན་ཊ་མཉམ་རོགས་ལས་སྡེ་ཡ་དམིགས་བསལ་ལེ་ཐུགས་རྗེ་ཆེ། མི་མང་ཚང་མའི་ཚབ་ཞུས་ཏེ་ཐུགས་རྗེ་ཆེ། ཁོང་ཀ་ནེ་ཚོད་མ་གུན་ནི་དཀྱིལ་ལ་ཏེ་ནེ་ཙོགས་ཚོད་མ་སྔོན་པོ་ང་ཏང་ཚར་གཉིས་པ་ཐོབ་སྟེ་འཇུ། ཀྲང་ཙེ་ལ་ལོག་ན་ཀ་ནེ་ཚོད་མ་མི་ག་ཐོན་འཇུ། དེ་རིང་མ་ནེ་མི་ག་ཟོ་ཐོད་པ་ཞར་ཅི་རག་འཇུ། མ་ནེ་མཇལ་ཅེས་ཐོབ་མེད་པིན། ཨིན་ནའང་ཟ་ཅེས་ཐོབ། སྐུ་དྲིན་ཆེ་ཞུ་འཇུ། ང་ཅག་ལ་ལོག་པ་ཚང་མའི་ཕྱོགས་ནེ་ཏེ་ནེ་ང་ཏང་མཉམ་རོགས་ལས་ཁུངས་དང་ཏེ་ནེ་ང་ཏང་ཀོན་སི་ལར་དང་ཚང་མ་ལ་ཐུགས་རྗེ་ཆེ་ཞུ་འཇུ། བོད་ཟླ་དང་པོ་ནང་པ་མི་མང་གུན་ནི་ཕི་ཡ་དགེ་བ་དགེ་སྦྱོར་མཛད་ཅེས་སི་ཟླ་རྩ་ཅན་ཞིག་ཨིན་ནོག། འི་ཟླ་བའི་ནང་ང་ལ་དྭགས་སི་ཡུལ་ཁག་སོ་སོའི་ནང་ང་མི་མང་གུན་ཕྱག་སྐོར་ར་མཛད་ཅེས་དང་མ་ཎི་བསགས་སྒྲུབ་མཛད་ཅེས་ཙོགས་དགེ་བ་ལས་གུན་ནི་ནང་ང་ཞུ་ནོ་ནོག། བོད་ཟླ་དང་པོའི་རིང་ལ་གླེ་ཇོ་གཙུག་ལག་ཁང་ངི་ནང་ང་སྐྱབས་འོས་སྒོ་གསུམ་གཞོན་ནུ་ཚོགས་པའི་ཕྱོགས་ནེ་སྐྱབས་རྗེ་ཁམས་བྲག་རིན་པོ་ཆེ་དབུ་བཞུགས་སི་ནང་ང་གདུགས་དཀར་རི་གཟུངས་སྔགས་བསགས་སྒྲུབ་མཛད་དིན་ཡོད་ཁན་བོ་དེ་རིང་ཐོན་ཏེ་ནོག། ཡང་རིན་པོ་ཆེ་མཆོག་གིས་དད་ལྡན་མི་མང་གུན་ལ་གུ་རུ་རིན་པོ་ཆེའི་སྒོ་ནེ་ཚེ་དབང་བཀའ་དྲིན་བསྐྱང་ང་མཛད་དེ་ནོག། མི་མང་ལྷན་རྒྱས་ལ་ཇུ་ལེ། ཏེ་དེ་རིང་དང་པོའི་ཚེས་པ་1ནེ་5་ཚུགས་པའི་ཏེ་སྐྱབས་འོས་སྒོ་གསུམ་གཞོན་ནུ་ཚོགས་པའི་གྲ་སྒྲིག་ག་ཏེ་སྐྱབས་རྗེ་ཁམས་བྲག་རིན་པོ་ཆེ་དབུ་བཞུགས་སི་ནང་གདུགས་དཀར་རི་གཟུངས་སྔགས་བསགས་སྒྲུབ་སྐབས་སི་སྐབས། ཏེ་ནེ་དེ་རིང་སྟིང་མཇུག་གི་ཞག་ཏེ་རིན་པོ་ཆེ་སྐུ་མདུན་ནེ་དད་ལྡན་མི་མང་ཚང་མ་ལ་ཏེ་ནེ་གུ་རུ་ཡིད་བཞིན་ནོར་བུའི་ཚེ་དབང་སལ་ལ་མཛད། ཏེ་ནེ་ཞག་མ་ལྔའི་ནང་ཏེ་རིན་པོ་ཆེ་སྐུ་མདུན་ནེ་ནད་ནང་ཞི་བའི་སྨོན་ལམ། ཏེ་ནེ་ང་ཏང་འཇིག་རྟེན་ནི་ཀ་དག་ས་ཀོ་རོ་ན་བྷ་རེས་ཟེར་ཅིག་ནང་ནད་མང་པོ་ཡོངས་ཏེ་ཡོད། ཏེ་ཏེ་བོ་ལ་དྭགས་ན་མི་ཡོང་ཅེས་འཇིག་རྟེན་ན་མི་ཡོང་ཅེས་སི་ཕི་ཡ་ཏེ་ནེ་སྨོན་ལམ་མཛད། ཏེ་ཏེ་བོ་ན་ཉམ་པོ་ཉམ་པོ་ཏེ་ནེ་ཕི་ཏོག་ག་སེང་གེ་རྩེ་བའི་སྤྱོད། ཡང་ཏེའི་སྟིང་ནེ་ང་ཏང་གྲོངས་ཁན་གུན་ནི་དོན་ལ་ཏེ་ནེ་མར་མེ་སྨོན་ལམ་སལ་ལ་མཛད། ཨིན་ན་ཙོགས་ལ་མ་ཧྲོའི་ནང་ང་དམག་མི་ཟུར་པ་གུན་ནི་ཚོགས་པ་དང་རྐྱང་ཕྱག་ཆོས་སྐུལ་ཚོགས་པའི་ཟུང་འབྲེལ་ལ་དེ་རིང་ནེ་ཕར་ལ་ཞག་གཉིས་སི་རྐྱང་ཕྱག་གྲ་སྒྲིག་མཛད་དིན་ཞིག་དང་ཨིན་ནོག། སྟིང་མཇུག་ག་གནས་ཚུལ་ཁག་ཅིག་གུན་ཡང་ལན་ཅིག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ནི་དེ་རིང་University of Kashmir Controller of Examination དང་མཉམ་པོ་ཚོགས་པ་ཞིག་འབོད་ད་མཛད་དོག། དེ་རིང་ལ་དྭགས་སི་MP་འཇམ་དབྱངས་ཚེ་རིང་རྣམ་རྒྱལ་སྤྱི་བློན་དང་མཉམ་པོ་ཐུག་ག་མཛད་དེ་ཨི་རན་ནི་ནང་ང་ཁ་ཏེ་ཡོད་ཁན་ལ་དྭགས་པ་གནས་མཇལ་པ་གུན་ལ་དྭགས་ལ་སྐྱེལ་འདྲེན་ཅོ་ཅེས་སི་སྐོར་ལ་ཞུ་བ་ཕུལ་ལ་མཛད་དོག། ཡུལ་གང་པོ་དང་ཙོགས་ལ་དེ་རིང་གླེ་དང་ཀར་གིལ་རྫོང་ངི་ནང་ང་ཡུལ་ལི་ཟླ་ནི་ཚན་རིག་སི་ཞག་རྩིན་ཞིག་དང་ཨིན་ནོག། ཀ་ས་ཏ་ཨིན་ནོག་དང་མཉམ་པོ་དེ་རིང་གནས་ཚུལ་ཐོན། ཇུ་ལེ།